EP 2 ມາແລ້ວທຸກຄົນ EP 2 EP 2 ຄືອະໄລທຸກຄົນ? ຍັງຢູ່ໃນເລື່ອງຂອງນ້ຳມູກນ້ຳມັນ ຫຼັງຈາກທີ່ມີການສູ້ຮົບຕົບຕີກັນ ຍັງບໍ່ຈົບບໍ່ສິ້ນທຸກຄົນ ເດືອດຮ້ອນກັນໄປທົ່ວໂລກກໍແລ້ວກັນນະທຸກຄົນ. ບ່າວພິມຂໍໃຊ້ຄຳນີ້ ໂດຍສະເພາະກໍແມ່ນຢູ່ທີ່ບ້ານຂອງບ່າວພິມນີ້ແຫຼະ ແລ້ວກໍຢູ່ທີ່ເມືອງໄທທຸກຄົນ. ແຕ່ວ່າຄລິບມື້ນີ້ຂໍຈັດເປັນ EP 2 ຊີຊັນຂອງຊ່ວງນ້ຳມັນໝົດນະທຸກຄົນ. ເມືອງໄທທຳອະໄລກໍຕ້ອງເປັນທີ່ຈົດຈຳຢູ່ແລ້ວນະທຸກຄົນ. ແລະ ລ່າສຸດທຸກຄົນ ບ່າວພິມຂໍຕໍ່ເປັນ EP 2 ກໍຄື ການໄປເຕີມນ້ຳມັນຂອງຄົນໄທ ເມື່ອມີຂໍ້ຫ້າມ ຂໍ້ຈຳກັດ ຫ້າມເອົາແກລລອນໄປເຕີມ ຫ້າມເອົາຖັງໄປເຕີມນ້ຳມັນຢູ່ປ້ຳທຸກຄົນ ເພາະວ່ານ້ຳມັນແຕ່ລະຄົນທີ່ວ່າຈະໄປໃສ່ໄປເຕີມນັ້ນກໍຕ້ອງມີຂໍ້ຈຳກັດນະທຸກຄົນ ຫ້າມເຕີມເຍອະເກີນລາຄາທີ່ກຳນົດໄວ້. ດັ່ງນັ້ນ ສິ່ງທີ່ຈະເກີດຂຶ້ນຕໍ່ໄປນີ້ທຸກຄົນ ມາໃໝ່ອີກແລ້ວ. ພໍບໍ່ໃຫ້ເອົາຖັງ ບໍ່ໃຫ້ແກລລອນໄປເຕີມແລ້ວ ຄົນໄທເຂົາຈະເອົາອະໄລໄປເຕີມທຸກຄົນ? ໄປດູຄລິບກັນ ໄປ. ທຸກຄົນ ທີ່ວ່າກຳລັງເດີນທາງເຂົ້າມານັ້ນ ນັ້ນກໍຄືລົດອະໄລວະທຸກຄົນ? ນີ້ຄືລົດຕັດອ້ອຍທຸກຄົນ ລົດຕັດອ້ອຍຂອງກະເສດຕະກອນໄທ. ໃນເມື່ອມີການອອກກົດອອກມາວ່າຫ້າມເອົາແກລລອນມາເຕີມທຸກຄົນ, ສິ່ງທີ່ເກີດຂຶ້ນກໍຄືຈະເຫັນຫຼາກຫຼາຍລົດຊາດ ຫຼາກຫຼາຍລົດທຸກຄົນ ກໍຄືລົດຍົນ ລົດຕັດອ້ອຍ ລົດໄຖນາ ທຸກຢ່າງນະທຸກຄົນ ທີ່ວ່າພວກເຂົາໄດ້ຂັບມາເຕີມນ້ຳມັນຢູ່ທີ່ປ້ຳນະ. ຖືວ່າເປັນປາກົດການທີ່ວ່າຫຼາຍຄົນກໍບອກວ່າ ຕັ້ງແຕ່ອາຍຸ 60 ປີ 30 ປີມານີ້ ບໍ່ເຄີຍເຫັນອະໄລທີ່ແບບເກີດຂຶ້ນແບບນີ້ນະທຸກຄົນ. ແຕ່ວ່າຢູ່ທີ່ເມືອງໄທກໍເກີດຂຶ້ນແລ້ວ ນັ້ນກໍຄືການເອົາລົດຕັດອ້ອຍຂີ່ເຂົ້າມາໃນປ້ຳແບບນີ້ທຸກຄົນ. ມັນກໍຈະແປກໆໜ້ອຍໜຶ່ງນະທຸກຄົນ ເພາະວ່າປົກກະຕິເຮົາກໍຈະຕ້ອງຊື້ໃສ່ຖັງໃສ່ແກລລອນໄປເຕີມຢູ່ບ້ານນະ ສະເພາະລົດຕັດອ້ອຍ ຫຼືວ່າລົດການກະເສດຂອງກະເສດຕະກອນໄທ ຫຍັງປະມານນີ້ນະທຸກຄົນ. ທຸກຄົນ ນີ້ແຫຼະກໍຄືປາກົດການທີ່ເກີດຂຶ້ນ ຫຼາຍຄົນເຫັນກໍບອກເປັນສຽງດຽວກັນວ່າ ມັນເກີດອະໄລຂຶ້ນກັບໂລກຂອງເຮົາທຸກຄົນ. ແຕ່ຄລິບທີ່ບ່າວພິມຢາກໃຫ້ທຸກຄົນໄດ້ເບິ່ງນີ້ ກໍຢາກຈະໃຫ້ເບິ່ງໃນສິ່ງທີ່ວ່າມັນເປັນຫຍັງທີ່ວ່າເຮົາບໍ່ເຄີຍເຫັນນະທຸກຄົນ ແຕກຕ່າງກັນອອກໄປ ເລື່ອງຂອງການໄປເຕີມນ້ຳມັນ. ຕໍ່ມາກໍເປັນລົດໄຖນາແຕ່ງຊິ່ງທຸກຄົນ ລົດໄຖນາແຕ່ງຊິ່ງກໍບໍ່ເວັ້ນນະ ກໍຄືແບບມີໜຸ່ມໄທຄົນໜຶ່ງນະທຸກຄົນ ກໍຂັບລົດໄຖນາແຕ່ງຊິ່ງມາເຕີມຢູ່ທີ່ປ້ຳເລີຍ. ປົກກະຕິກໍຄົງຈະໃສ່ແກລລອນນັ້ນແຫຼະທຸກຄົນ. ຜູ້ໃດມາເຫັນກໍຮູ້ສຶກວ່າມັນແປກຫູແປກຕາດີ. ນີ້ກໍຖືວ່າເປັນສີສັນໄປກໍແລ້ວກັນທຸກຄົນ ບໍ່ຕ້ອງຄຽດນະ ຊີວິດກໍຕ້ອງມີອຸປະສັກ ມີອະໄລເຍອະແຍະ. ດຽວເຮົາກໍຊິນກັນເອງດອກ. ນີ້ ຄືນີ້ຄືກັນທຸກຄົນ ນີ້ກໍຈະເປັນລົດແຕ່ງຊິ່ງຄືກັນ ແຕ່ວ່າເຂົາໃສ່ຈະເປັນເຄື່ອງຈັກຂອງລົດໄຖນານະທຸກຄົນ ມາແຕ່ງ ເໝືອນກັບວ່າມາແຕ່ງຈະເປັນສີ່ລໍ້ ແລ້ວກໍຂັບມາເອງເລີຍພີ່ນ້ອງ ມາເຕີມຢູ່ທີ່ປ້ຳນະ. ຖືວ່າ ໂອ້ຍ ອະໄລໄມ່ເຄີຍເຫັນກໍໄດ້ເຫັນຈິງໆທຸກຄົນນະ. ມື້ນີ້ກໍບ່າວພິມມີພິເສດນິດໜ້ອຍທຸກຄົນ ຈະມາໃຫ້ດູລະຫວ່າງຢູ່ທີ່ບ້ານຂອງບ່າວພິມກັບການລໍຕໍ່ແຖວໃສ່ນ້ຳມັນນະທຸກຄົນ ກັບຢູ່ທີ່ເມືອງໄທ ຊ່ວງທ້າຍໆຄລິບທຸກຄົນ. ແຕ່ວ່າຕ້ອງໃຫ້ເບິ່ງຍາວໆໄປກ່ອນນະວ່າຈະຕ່າງກັນຂະໜາດໃດທຸກຄົນ. ມາ ລົດຄູໂບຕ້າທຸກຄົນ ຄູໂບຕ້າຂອງກະເສດຕະກອນ ຫຼັງຈາກທີ່ທຳງານໜັກແລ້ວ ຕ້ອງໄດ້ຫາເຕີມນ້ຳມັນນະ ນ້ຳມັນກໍໝົດແລ້ວ ຕ້ອງໄດ້ຂົນສະລົດມາແບບນີ້ເລີຍທຸກຄົນນະ ຂົນສະລົດມາທີ່ປ້ຳເພື່ອຈະມາເຕີມນ້ຳມັນໃຫ້ເຕັມຖັງ. ໝົດໄປກີ່ພັນກີ່ໝື່ນກໍຢ່າ ກໍວ່າກັນໄປທຸກຄົນ. ນີ້ຄືພາບບັນຍາກາດລ່າສຸດພີ່ນ້ອງ ເມື່ອໄມ່ກີ່ຊົ່ວໂມງມານີ້ນະ ມີການອັບເດດເລື່ອງຂອງລົດຕິດຍາວຢຽດ ຕໍ່ແຖວຍາວຢຽດໄປໃສ່ນ້ຳມັນທຸກຄົນ. ບ່າວພິມຂໍສະປີດພາບໃຫ້ທຸກຄົນດູກໍແລ້ວກັນວ່າມັນຍາວຂະໜາດໃດ. ເຂົາບອກວ່າບາງທີ່ນະຍາວເກືອບ 10 ກິໂລທຸກຄົນ ບາງທີ່ກໍຍາວປະມານ 4 ເຖິງ 5 ກິໂລກໍມີ. ກໍຖືວ່າເປັນປາກົດການທີ່ເຮົາບໍ່ຄ່ອຍໄດ້ເຫັນມາກ່ອນທຸກຄົນ ຫຼັງຈາກທີ່ມີການສູ້ຮົບຕົບຕີກັນນີ້ແຫຼະທຸກຄົນນະ. ລ່າສຸດກໍຈະເຫັນພາບແບບນີ້ເລີຍນະ ຄວາມເດືອດຮ້ອນໃນການຫາເຕີມນ້ຳມັນ ເພາະວ່າຢູ່ທີ່ເມືອງໄທກໍເຫັນຂ່າວໆວ່າປິດໄປຫຼາຍຮ້ອຍປ້ຳກັນແລ້ວນະທຸກຄົນ. ບໍ່ຮູ້ວ່າຕອນນີ້ຮອດພັນປ້ຳແລ້ວຫຼືບໍ່. ໂດຍສະເພາະກໍແມ່ນຕ່າງຈັງຫວັດກໍປິດໄປເຍອະມາກທຸກຄົນ. ນີ້ພາບບັນຍາກາດລ່າສຸດທຸກຄົນ ເຂົາບອກວ່ານີ້ຄືສິ່ງທີ່ວ່າເກີດຂຶ້ນນະ ເກີດມາກໍບໍ່ເຄີຍເຫັນ ບາງຄົນກໍວ່າແບບນັ້ນ ຫາກໍມາເຫັນໃນຍຸກປີ 2026 ກໍຄືວ່າການຕໍ່ແຖວໃສ່ນ້ຳມັນນະທຸກຄົນ ຍາວຂະໜາດນີ້ ຫຼາຍຄົນກໍຖືກຈຳກັດທຸກຄົນ. ມາຕໍ່ກັນທຸກຄົນ ເລື່ອງຂອງການກະເສດກໍຄົງຈະຢຸດບໍ່ໄດ້ ເພາະວ່າຕ້ອງກິນຕ້ອງໃຊ້ທຸກຄົນນະ ກໍຄືລົດຂອງການກະເສດເຂົ້າມາໃສ່ນ້ຳມັນທີ່ປ້ຳທຸກຄົນ. ນີ້ ມາຕໍ່ກັນອີກທຸກຄົນ. ທີ່ສຳຄັນ ບ່າວພິມຢາກຈະຖາມເລີຍທຸກຄົນວ່າ ລົດທີ່ວ່າສ້າງຖະໜົນຢູ່ທີ່ປະເທດໄທຕອນນີ້ກໍຄົງຈະເດືອດຮ້ອນໄປທົ່ວນະທຸກຄົນ ເພາະວ່ານ້ຳມັນລົດກະ ໂອ້ໂຫ ລົດພວກນີ້ທີ່ເປັນລົດບົດຖະໜົນບໍ ລົດເກດດິນນະ ລົດແມັກໂຄ ທຸກລົດທີ່ວ່າສ້າງຖະໜົນຢູ່ທີ່ປະເທດໄທນະ ຕອນນີ້ກຳລັງຫານ້ຳມັນຍາກມາກທຸກຄົນ. ເຂົາວ່າຕໍ່ໄປນີ້ກໍຄົງຈະລຳບາກຂຶ້ນ ເພາະວ່ານ້ຳມັນກໍຈຳກັດ ການສ້າງຖະໜົນກໍ ໂອ້ໂຫ ບາງບ່ອນກໍຕ້ອງໄດ້ຢຸດ ບາງທີ່ກໍຕ້ອງໄດ້ຢຸດໄປກ່ອນ ພັກຊົ່ວຄາວກ່ອນ ເພາະວ່ານ້ຳມັນມັນຫາຍາກຊະເຫຼືອເກີນທຸກຄົນ. ຫາໄດ້ ແຕ່ວ່າມັນມີຂໍ້ຈຳກັດວ່າຫ້າມເຕີມເຍອະເກີນໄປນະ ຕ້ອງໄດ້ແບ່ງກັນຄົນລະເລັກຄົນລະນ້ອຍ. ນີ້ແຫຼະທຸກຄົນ ສິ່ງທີ່ວ່າເກີດຂຶ້ນລ່າສຸດ. ພາບບັນຍາກາດຕໍ່ມາທຸກຄົນ ນີ້ກໍເປັນເລື່ອງຂອງເຮືອ. ເມື່ອມີຂໍ້ຫ້າມນີ້ແຫຼະທຸກຄົນ ເປັນ EP 2 ກໍຄື ເມື່ອມີຂໍ້ຫ້າມເອົາແກລອນ ເອົາຖັງມາໃສ່. ສິ່ງທີ່ທຸກຄົນໄດ້ເຫັນຕໍ່ມານີ້ກໍຄືເຂົາໃຊ້ລົດຫົວລາກນະ ລາກເອົາເຮືອສະປີດໂບດຫຼູໆນີ້ເລີຍຄົນ ມາເຕີມຢູ່ທີ່ປ້ຳ. ກໍເປັນຄລິບທີ່ເຮົາໄດ້ເຫັນ ແລ້ວກໍເກີດມາຄັ້ງໜຶ່ງທຸກຄົນກໍໄດ້ເຫັນທຸກສິ່ງທຸກຢ່າງ ໃຫ້ມັນຄົບ ໃຫ້ມັນຈົບນະ. ນີ້ ເຮືອເລັກເຮືອນ້ອຍກໍມາທຸກຄົນ ຂົນກັນເຂົ້າມາເຍອະແຍະກັນໄປໝົດນະ. ໂດຍສະເພາະກໍແມ່ນເຮືອທີ່ວ່າເຂົາໃຊ້ໃນການທຳມາຫາກິນ ບໍ່ວ່າຈະເປັນເຮືອຮັບສົ່ງນັກທ່ອງທ່ຽວ ເຮືອຕົກປາ ເຮືອຫາປາຂອງຊາວປະມົງບໍທຸກຄົນ ພວກເຂົາກໍຕ້ອງໄດ້ຂົນມານະທຸກຄົນ ມາເຕີມເອງ. ຖ້າວ່າຈະໃຫ້ແກະເອົາຖັງນ້ຳມັນອອກຈາກເຮືອ ອອກຈາກລົດມາ ກໍຄົງຈະລຳບາກໃນການແກະອີກນະທຸກຄົນ ກໍເລີຍວ່າໃຊ້ວິທີນີ້ກໍແລ້ວກັນ. ໃນເມື່ອຫ້າມແລ້ວກໍລາກເຮືອມາເລີຍ ເອົາມາເຕີມທີ່ປ້ຳເລີຍ ສະບາຍ. ໄປແລ້ວກໍໄປລົງນ້ຳ ຂັບປົກກະຕິ. ນີ້ທຸກຄົນ ເຮືອຫາງຍາວພີ່ນ້ອງ ໂອ້ຍນະ ກໍຂໍທ້າຍ ຕໍ່ ຕ່າງສະທ້າຍລົດກະບະນະທຸກຄົນ ຂົນສະທ້າຍລົດກະບະມາເພື່ອຈະມາເຕີມນ້ຳມັນທີ່ປ້ຳ. ອັນນີ້ກໍຫຍຸ້ງຍາກແຮງພີ່ນ້ອງ. ແລ້ວກໍຕ້ອງໄດ້ໄປກັບໄປບ້ານ ແລ້ວກໍຕ້ອງໄດ້ໄປຂົນລົງອີກ. ຜູ້ໃດກໍວ່າ ໂອ້ຍ ກໍລຳບາກກັນໄປທົ່ວນະທຸກຄົນ ແຕ່ວ່າມັນກໍເປັນສີສັນອີກຕື່ມຢ່າງໜຶ່ງ. ຄິດໃນແງ່ດີນະທຸກຄົນ ບໍ່ຕ້ອງຄຽດເກີນໄປ. ລົດໂຟກລິບທຸກຄົນ ລົດໂຟກລິບປົກກະຕິກໍຈະເຫັນຍົກຂ້າວຍົກຂອງ ຍົກເຄື່ອງຂອງຢູ່ໃນໂຮງຈັກໂຮງງານນະທຸກຄົນ ແຕ່ວ່າອັນນີ້ກໍຄືຈຳເປັນຕ້ອງໄດ້ຂັບມາເຕີມເອງແລ້ວແຫຼະ. ໄດ້ບໍ່ເຄີຍເຫັນກໍໄດ້ເຫັນຈິງໆທຸກຄົນ ໃນຍຸກນີ້ສະໄໝນີ້ນະ ເກີດຂຶ້ນໝົດທຸກຢ່າງ. ເຂົາບອກວ່າອະໄລກໍໄມ່ແນ່ນອນນະທຸກຄົນ. ສິ່ງທີ່ແນ່ນອນກໍຄືການນອນທຸກຄົນ. ມາຄລິບນີ້ແຫຼະທຸກຄົນ ຜູ້ໃດເຫັນກໍຕ້ອງຂຳ. ອັນນີ້ກໍມີໜຸ່ມຄົນໜຶ່ງທຸກຄົນ ໜຸ່ມໄທຄົນໜຶ່ງ ເຂົາເອົາລົດມາເຕີມເອງບໍ່ໄດ້ ເພາະວ່າລົດນ້ຳມັນໝົດຈິງໆ ແລ້ວກໍບໍ່ມີລົດຂົນ ຈຳເປັນຕ້ອງໄດ້ແກະເອົາຖັງນ້ຳມັນ ຕ່າງສະທ້າຍລົດກະບະ ເອີຍ ຂົນສະທ້າຍລົດມໍເຕີໄຊມາ ມາເຕີມເອງນີ້ເລີຍທຸກຄົນ. ເດັກປ້ຳເຂົາກໍບອກວ່າ ໂອ້ຍ ພີ່ ຖ້າຈະທຳຂະໜາດນີ້ ດຽວຜົມອະນຸໂລມໃຫ້ກໍໄດ້ ເອົາລົດມາເຕີມເອງ. ແຕ່ເຂົາບອກວ່າເອົາມາບໍ່ໄດ້ ເພາະວ່າບໍ່ມີລົດຂົນມານັ້ນເອງທຸກຄົນ. ຈຳເປັນຕ້ອງໄດ້ແກະເອົາຖັງຂະໜາດໃຫຍ່ນີ້ເລີຍ ໃສ່ທ້າຍມໍເຕີໄຊມາເຕີມ. ໂອ້ຍ ສະບາຍໄປອີກແບບນະ ຫຼືວ່າເຕັມຫັ້ນກໍໄດ້ຫຼາຍຮ້ອຍລິດນະທຸກຄົນ. ພາບບັນຍາກາດທຸກຄົນ ຄລິບຂອງລົດຕິດຍາວຢຽດຕໍ່ແຖວໃສ່ນ້ຳມັນກັນລ່າສຸດທຸກຄົນ. ນີ້ເປັນຄລິບຈາກເມືອງໄທນະ. ດຽວປິດທ້າຍ ບ່າວພິມຈະປິດທ້າຍໂດຍຄລິບລ່າສຸດເມື່ອໄມ່ກີ່ຊົ່ວໂມງ ຢູ່ທີ່ບ້ານຂອງບ່າວພິມເຊັ່ນກັນ ໃຫ້ທຸກຄົນໄດ້ເບິ່ງວ່າມັນຈະແຕກຕ່າງກັນຂະໜາດໃດທຸກຄົນ ຢູ່ທີ່ບ້ານຂອງບ່າວພິມລ່າສຸດກັບການມາເຕີມນ້ຳມັນຂອງພີ່ນ້ອງຊາວລາວນະທຸກຄົນ. ນີ້ກໍຖືວ່າເດືອດຮ້ອນກັນຈິງໆ. ຈັ່ງໃດກໍສູ້ໄປນຳກັນພີ່ນ້ອງນະ ສູ້ໄປນຳກັນ ດຽວມັນກໍຜ່ານໄປ. ນີ້ທຸກຄົນ ນີ້ຄືຄລິບລ່າສຸດທີ່ເກີດຂຶ້ນຢູ່ທີ່ບ້ານຂອງບ່າວພິມເລີຍທຸກຄົນນະ. ການຕໍ່ແຖວໃສ່ນ້ຳມັນຢູ່ທີ່ປ້ຳທຸກຄົນ ກໍບໍ່ຕ່າງຈາກເມືອງໄທດອກນະ ກໍຄືຈະຍາວຢຽດກັນແບບນີ້ແຫຼະ ເປັນຫຼາຍກິໂລກັນທຸກຄົນ ເພາະວ່າຜູ້ໃດກໍຈຳເປັນຕ້ອງໄດ້ໃຊ້ທຳມາຫາກິນນະ ໃຊ້ລົດໃຊ້ຖະໜົນເດີນທາງ ທຳທຸລະກິດນະ ລົດບັສ ລົດເມຫຍັງກໍຕ້ອງໄດ້ລໍຖ້າ. ຜູ້ໃດມາໄວກໍໄດ້ໃຊ້ກ່ອນ ຜູ້ໃດມາຊ້າກໍຕ້ອງໄດ້ຕໍ່ແຖວຕໍ່ຄິວ. ເອີຍ ເຫັນແລ້ວກໍເມື່ອຍນະທຸກຄົນ ບໍ່ຮູ້ວ່າຄັ້ງນີ້ມັນຈະຍາວໄປຂະໜາດໃດ. ດູຈາກຂ່າວແລ້ວກໍຄົງຈະ ໂອ້ໂຫ ທຳໃຈໄປກ່ອນນະ ຕ້ອງໄດ້ໃຊ້ເວລາກັນທຸກຄົນ. ນີ້ຕິດກັນແບບນີ້ແຫຼະທຸກຄົນນະ ຢູ່ບ້ານຂອງບ່າວພິມປົກກະຕິກໍເປັນແບບນີ້ແຫຼະ ຢູ່ທີ່ເມືອງໄທກໍເຊັ່ນກັນ. ບ່າວພິມເຫັນຄລິບກໍ ໂອ້ ມັນກໍບໍ່ໄດ້ຕ່າງກັນເລີຍທຸກຄົນ. ແຕ່ວ່າສິ່ງທີ່ຕ່າງກໍຄືຄລິບທີ່ບ່າວພິມມາເບິ່ງຫັ້ນແຫຼະ ກໍຄືຈະມີການຂົນເອົາເຮືອ ເອົາລົດຕ່າງໆທີ່ບໍ່ເຄີຍເຫັນ ມາເຕີມນ້ຳມັນຢູ່ທີ່ປ້ຳນ້ຳມັນປະເທດໄທທຸກຄົນ. ກໍຖືວ່າເປັນສີສັນ ໃຫ້ເຮົາມີຮອຍຍິ້ມກັນໄປນະ ອັນໃດບໍ່ເຄີຍເຫັນກໍຕ້ອງໄດ້ເຫັນທຸກຄົນ. ເອີວ່າ ຂອບຄຸນຫຼາຍໆທຸກຄົນ FC ຂອງບ່າວພິມທີ່ວ່າຕິດຕາມຄລິບ ດູຄລິບນີ້ ກໍຢາກໃຫ້ຄອມເມັນບອກໄດ້ວ່າ ມາຈາກຈັງຫວັດໃດແດ່ ແລ້ວຈັງຫວັດຂອງຕົວເອງທຸກຄົນ ຈັງຫວັດຂອງ FC ແຕ່ລະຄົນນັ້ນຢູ່ຈັງຫວັດໃດ ກໍຄອມເມັນບອກແດ່ວ່ານ້ຳມັນຢູ່ທີ່ປ້ຳຕອນນີ້ມີບັນຫາກັນຄືກັນຫຼືບໍ່ນະ. ຖ້າວ່າມີກໍຄອມເມັນບອກພິມກັນເດີທຸກຄົນ. ຂອບຄຸນຫຼາຍໆທຸກຄົນ ເຈີກັນຄລິບຕໍ່ໄປເດີພີ່ນ້ອງ. ໂຊກດີ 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 ໂຊກດີຈິງໆ. ບາຍບາຍ.